ܕܟܣܝܦܢܐ، ܐܢܫ̈ܐ ܕܙܩܘܦܐ، ܐܢܫ̈ܐ ܕܟܠܗ ܡܬܘ̈ܬܐ ܕܕܫܬܐ ܘܛܘܪܐ، ܒܫܝܢܐ ܝܬܘܢ ܐܬܝܐ، ܘܪܡܫܘܟܘܢ ܗܘܐ ܒܪܝܟܐ. ܚܘܪܙܐ ܕܐܕܝܘܡ ܒܐܬܝܐ ܝܠܗ ܒܫܘܬܦܘܬܐ ܝܢ ܐܘܝܘܬܐ ܒܝܢ ܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ ܥܡ ܫܘܬܦܘܬܐ ܕܐܠܩܘܫ ܡܪܕܘܬܢܝܬܐ. ܡܥܒܪܚ ܚܕ ܥܕܢܐ ܝܢ ܚܕ ܪܡܫܐ ܒܪܝܟܐ ܥܡ ܩܝܢܬ̈ܐ ܘܫܥܪ̈ܐ ܘܚܒܪ̈ܢܐ ܘܡܠ̈ܐ ܒܣܝܡ̈ܐ، ܐܢܝ ܕܒܬ ܦܪܣ ܐܘ ܩܠܐ ܒܣܝܡܐ ܘܗܢܝܐ ܘܪܚܢܐ ܡܚܪܝܐ ܒܦܘܪܣܐ ܕܚܘܪܪܐ ܘܡܚܪܪܬܐ ܕܡܬܘ̈ܬܐ ܓܘ ܕܫܬܐ ܕܢܝܢܘܐ. ܡܪܝܐ ܡܒܪܟ ܠܟܠܗ، ܒܚܝܠܐ ܕܐܠܗܐ ܟܠܗ ܐܢܫ̈ܢ ܕܗܘܝ ܚܕܝܐ ܘܦܨܝܚܐ، ܕܗܘܐ ܝܘܡܐ ܕܕܝܪܬܐ ܠܡܬܘ̈ܬܝܗܝ ܘܥܡܪܬܐ ܓܘ ܡܬܘ̈ܬܝܗܝ ܓܗܐ ܐܚܪܬܐ، ܚܕ ܝܘܡܐ ܒܪܝܟܐ ܘܒܩܘܪܒܐ ܥܕܢܐ، ܘܐܠܗܐ ܡܢܬܐ ܡܢ ܟܠܘܟܘܢ. ܡܥܒܪܚ ܥܕܢܬܐ ܒܣܝܡܐ ܐܝܟ ܕܐܡܝܪܢ ܥܡ ܚܕ ܪܡܫܐ ܡܚܪܝܐ ܒܣܝܡܐ، ܥܡ ܡܚܪ̈ܐ ܕܩܪܝܢ ܠܗ ܫܡܝܗܝ ܣܕܪܐܝܬ: ܡܝܩܪܬܐ ܡܢܠ ܐܒܘܢܐ، ܡܝܩܪܐ ܝܘܢܬܢ ܒܢܝܡܝܢ، ܡܝܩܪܐ ܝܘܣܦ ܙܪܥܐ. ܒܚܪܬܐ ܒܬ ܗܘܐ ܠܢ ܚܕܐ ܟܠܝܬܐ ܥܡ ܫܪܝܬܐ ܕܚܕܐ ܡܫܘܚܬܐ ܒܝܕ ܡܝܩܪܐ ܓܒܪܐܝܠ ܓܝܘܪܓܝܣ، ܗܘ ܕܝܠܗ ܐܬܝܐ ܡܢ ܐܬܪܐ ܕܕܢܡܪܟ. ܒܬܪ ܗܕܟ ܡܝܩܪܬܐ ܣܝܗܡ ܓܒܘܪܝ، ܘܒܬܪܗ ܡܝܩܪܐ ܣܡܝܪ ܚܘܫܒܐ، ܗܘ ܕܝܠܗ ܡܢ ܐܬܪܐ ܕܣܘܝܕܢ، ܘܒܬܪܗ ܣܕܝܪ ܒܩܘܦܝ، ܘܚܘܬܡܐ ܒܬ ܗܘܐ ܠܢ ܥܡ ܡܝܩܪܐ ܦܐܝܩ ܒܠܘ. ܩܕܡ ܕܡܫܪܚ ܠܗ ܚܘܪܙܢ ܕܐܕܝܘܡ، ܒܬ ܦܩܕ ܡܝܩܪܐ ܘܕܚ ܠܚܕܐ ܩܪܝܬܐ ܟܪܝܬܐ. ܗܘܝܬܘܢ ܒܣܝܡ̈ܐ. ܒܣܡܬܐ ܪܒܐ ܣܘܙܢ. ܒܫܡ ܟܢܘܫܬܐ ܕܐܠܩܘܫ ܡܪܕܘܬܢܝܬܐ، ܩܒܠܚ ܪܡܫܝܢܐ ܘܐܡܪܚ ܒܕܐܗܐ ܦܘܪܣܐ ܩܕܡܚ ܓܘܢܝܐ ܟܠܘܟܘܢ، ܓܘܢܝܐ ܕܒܢܝ̈ ܥܡܢ، ܦܘܪܣܐ ܕܫܘܪܝܐ ܕܚܪܪܬܐ ܕܡܬܘ̈ܬܢ، ܡܬܘ̈ܬܐ ܫܛܪܚܐ ܕܢܝܢܘܐ، ܒܝܕ ܟܠ ܚܝܠܘ̈ܬܐ ܘܦܠܚ̈ܐ. ܠܐ ܦܬܚ ܫܡܢ̈ܐ، ܘܛܘܒܐ ܠܗܘ ܝܘܡܐ ܕܕܥܪܝ ܒܢܝ̈ ܥܡܢ ܘܐܢܫ̈ܢ ܡܬܘ̈ܬܝܗܝ ܕܐܟ ܕܐܡܝܪܗ ܪܒܝܬܐ ܣܘܙܢ. ܚܕ ܡܢܕܝ ܟܪܝܐ ܝܠܗ ܒܣ ܒܫܡ ܟܢܘܫܬܐ ܕܐܠܩܘܫ ܡܪܕܘܬܢܝܬܐ، ܘܕܐܟܝ ܡܫܪܚ ܚܘܪܙܐ ܕܝܢ ܥܡ ܡܝܩܪܬܐ ܡܗܪܬܐ ܡܢܠ ܐܒܘܢܐ. ܡܠܘܟܘܢ ܒܫܝܢܐ. ܫܡܐ ܕܡܫܚܬܝ ܕܝܠܗ ܦܪܣ ܠܗ ܒܗܪܟ ܗܘ ܕܬܠܬܐ. ܟܐܡܪܝ ܠܟ ܝܡܐ ܕܬܪܝ ܒܗܪ̈ܐ، ܘܐܢܐ ܒܐܡܪܢܟ ܝܡܐ ܕܬܠܬܐ. ܦܪܣ ܠܗ ܒܗܪܟ، ܦܪܣ ܠܗ ܒܗܪܟ ܗܘ ܕܬܠܬܐ. ܡܕܥܪ ܚܡܘܬܟ ܘܡܣܩܠ ܘܠܘܫ ܓܘܠܐ ܕܟܠܬܐ. ܩܘ ܝܐ ܢܝܢܘܐ، ܩܘ ܝܐ ܢܝܢܘܐ ܠܚܝܠܟ، ܩܘܡ ܒܪܫ ܠܐܩܠܬܐ. ܩܘ ܦܪܘܣ ܫܠܡܐ، ܩܘ ܦܪܘܣ ܫܠܡܐ ܘܝܪܩܐ ܘܩܛܪܘܦ ܐܝܕܬܐ. ܐܝܟܐ ܡܛܐ ܠܟ، ܐܝܟܐ ܡܛܐ ܠܟ، ܫܩܠ ܠܗ ܡܢܟ ܣܓܘܬܐ ܘܡܘܟܡ ܠܗ ܝܘܡܬܐ. ܒܟܐ ܠܟ، ܒܟܐ ܠܟ ܡܒܕܠ ܕܡܐ ܢܫܐ ܠܟ ܦܨܚܘܬܐ ܕܠܝܠܘ̈ܬܐ. ܚܙܐ ܠܟ ܟܦܢܐ، ܚܙܐ ܠܟ ܟܦܢܐ ܘܨܝܒܐ ܘܩܛܠܐ ܘܢܘܟܪܐ ܘܩܘܪܬܐ. ܝܠܟ، ܝܠܟ ܢܚܝܪ ܩܡ ܥܝܢܟ ܘܡܒܪܒܙ ܠܗ ܟܠܗ ܢܫܘ̈ܬܐ، ܐܘܪ̈ܚܬܟ ܣܝܕܐ ܘܢܫܘ̈ܬܟ ܟܡܝ ܢܗܘ̈ܬܐ. ܡܘܕܚ ܠܗ ܫܡܥܟ، ܡܘܕܚ ܠܗ ܫܡܥܟ، ܡܘܒܫ ܠܗ ܢܝܪܟ ܘܩܛܥ ܠܗ ܦܩܪ̈ܬܐ. ܡܢܝ ܝܠܗ ܐܢܝ؟ ܡܢܝ ܝܠܗ ܐܢܝ ܘܡܐܝܟܐ ܐܬܐ ܠܗ؟ ܦܣܕ ܠܗ ܦܬܟ ܛܪ̈ܘܬܐ. ܥܒܝܪ ܐܠܟ، ܥܒܝܪ ܐܠܟ ܕܥܫ ܒܝܫܐ ܒܥܠܕܒܒܘܬܐ، ܦܪܣ ܠܟ ܓܫܝܐ ܘܚܘܪܐ ܕܚܪܒܐ ܕܒܢܝܢܐ ܥܬܝܩܐ ܘܚܕܬܐ. ܒܥܐ ܠܗ، ܒܥܐ ܠܗ ܕܡܫܐ ܫܡܟ ܘܬܚܪܘܢܟ ܡܢ ܬܫܥܝܬܐ. ܩܘ ܠܚܝܠܟ، ܩܘ ܠܚܝܠܟ ܝܐ ܝܘܢܐ ܚܠܝܬܐ ܘܫܝܢܝܬܐ. ܩܘ، ܩܘ ܕܥܪܒܝܢܝ ܚܬܘ̈ܬܟ ܕܠܐ ܚܫܒܝ ܠܟ ܢܘܟܪܝܬܐ. ܐܝܐ ܝܘܬ، ܐܝܐ ܝܘܬ ܐܨܠܝܬܐ ܘܐܝܐ ܝܘܬ ܩܕܡܝܬܐ. ܕܥܘܪ، ܕܥܘܪ ܘܦܪܘܣ ܒܗܪܟ ܗܘ ܕܬܠܬܐ. ܢܝܢܘܐ، ܢܝܢܘܐ ܕܥܘܪ ܘܦܪܘܣ ܒܗܪܟ ܗܘ ܕܬܠܬܐ. ܕܥܘܪ ܘܕܥܪܝ ܥܡܟ ܟܠܗ ܚܬܘ̈ܬܐ. ܕܡܠܗܚ ܒܐܪܐ، ܕܡܠܗܚ ܒܐܪܐ ܘܡܦܨܚܚ ܐܢܝ ܢܫܘ̈ܬܐ، ܘܒܩܪܚ ܠܐܢܝ ܕܝܠܗ ܙܝܠܐ ܘܕܝܒܠ ܐܘܪ̈ܚܬܐ. ܗܝܘ، ܗܝܘ ܕܥܪܐ ܢܝܢܘܐ ܘܟܠܗ ܡܬܘ̈ܬܐ. ܗܝܘ ܒܚܕܕܐ، ܗܝܘ ܒܚܕܕܐ ܡܣܩܠܚ ܐܢܝ ܐܠܠܝ̈ܬܐ، ܕܕܩܝ ܢܩܘܫܐ، ܕܕܩܝ ܢܩܘܫܐ ܘܡܙܢܓܪܝ ܒܟܠܗ ܥܕܬ̈ܐ. ܘܗܝܘ، ܗܝܘ ܕܐܡܪܚ ܣܘܥܕ ܠܐ ܡܝܬܠܗ ܘܠܐ ܟܡܝܬܐ. ܗܝܘ ܕܐܡܪܚ ܣܘܥܕ ܠܐ ܡܝܬܠܗ ܘܠܐ ܟܡܝܬܐ. ܘܗܝܘ ܕܙܡܪܚ ܟܠܢ ܝܪܕܠܗ ܘܝܪܕܠܗ، ܘܕܟܪܚ ܐܢܝ ܩܝܢܬ̈ܐ، ܕܟܪܚ ܐܢܝ ܩܝܢܬ̈ܐ ܘܗܘ ܒܣ. ܫܠܡܐ ܠܟܠ ܢܩܘܫܐ، ܘܪܙܐ ܡܩܘܕܫܐ ܟܐ ܡܪܫ ܒܪܢܫܐ ܘܛܝܪܐ ܘܣܦܪܐ. ܫܐܫ ܛܘܪܐ ܘܕܫܬܐ ܘܥܛܪܐ ܕܨܠܘܬܐ ܓܘ ܟܠ ܒܝܬܐ. ܫܒܠܐ ܘܚܩܠܐ ܘܡܕܪܫܬܐ، ܐܝܠܢܐ ܘܓܘܙܐ ܘܒܛܡܐ ܘܟܠ ܫܘܠܐ ܡܓܘܒܝܐ. ܫܠܡܐ ܠܕܩܠܬ ܘܥܝܒܐ ܨܦܝܐ، ܟܐ ܨܠܐ ܒܪܫ ܢܝܢܘܐ ܘܕܫܬܐ، ܪܝܡܐ ܩܝܢܘܬܐ ܘܦܐܪ̈ܐ ܚܠܝ̈ܐ، ܫܠܝܘܬܐ ܡܢ ܡܫܝܚܐ ܫܩܠܬܐ، ܘܗܠ ܡܘܬܐ ܘܩܝܡܬܐ ܚܕܬܐ. ܫܠܡܐ، ܫܠܡܐ ܠܫܒܪ̈ܐ ܘܡܠܦܢ̈ܐ، ܡܗܓܐ ܐܠܦ ܘܬܘ ܟܬܒ̈ܐ، ܓܘ ܠܒܢ ܐܘܡܬܐ ܚܠܝܬܐ، ܐܝܟ ܨܠܝܒܐ ܠܨܕܪܢ ܪܫܡܬܐ. ܫܠܡܐ ܠܓܫܪܐ ܩܕܡܝܐ، ܠܫܘܪܐ ܪܡܐ، ܠܐܬܪܐ ܚܦܝܩܐ، ܘܫܝܫܠܬܐ ܕܡܠܟ̈ܐ ܘܣܢܚܪܝܒ ܗܘܢܢܐ. ܫܠܡܐ ܠܐܠܩܘܫ ܘܪܒܢ ܗܘܪܡܙܕ ܢܛܘܪܐ ܠܟܠ ܒܢܝ̈ ܥܡܢ ܓܘ ܡܬܘ̈ܬܐ. ܫܠܡܐ ܠܥܠ ܒܝܬ ܢܗܪܝܢ، ܢܘܢ ܗܐ ܪܝܫ ܢܘܢ ܘܢܘܢ ܚܪܝܬܐ ܕܝܠܗ ܓܘ ܠܒܢ ܒܓܪܝܐ. ܫܠܡܐ ܠܐܬܪܐ ܣܬܘܩܝܛܐ، ܠܐܪܝܐ ܘܢܫܪܐ ܘܓܘܪܐ ܛܒܐ. ܫܠܡܐ ܠܢܫܪܐ ܪܫ ܢܝܢܘܐ ܦܪܚܐ، ܘܦܬܚ ܠܒܐ ܘܓܘܠܦܐ ܚܘܪܐ. ܫܠܡܐ ܠܢܗܪܐ ܘܚܡܘܪ ܘܙܘܐ، ܘܟܠ ܓܢܬܐ ܡܠܝܬܐ ܘܪܕܐ، ܚܕܪ̈ܘܢܐ ܕܩܕܝܫ̈ܐ ܘܡܪܝ ܓܝܘܪܓܝܣ ܣܗܕܐ. ܫܠܡܐ ܠܒܝܬ ܐܪ̈ܟܐ ܘܐܝܩܪܐ، ܟܬܒ̈ܐ ܘܪ̈ܥܝܐ ܘܚܘܫܒ̈ܐ، ܩܛܝܢ̈ܐ ܘܪ̈ܒܐ ܘܕܘܪ̈ܟܝܬܐ، ܫܥܪ̈ܐ ܘܩܝܢܬ̈ܐ. ܫܠܡܐ ܠܟܠ ܟܐܦܐ ܡܩܝܪܐ ܠܒܢܝܐ ܢܝܢܘܝܐ ܐܨܠܝܐ، ܩܨܪܐ ܪܡܐ ܡܒܘܪܟܐ، ܒܩܢܝܐ ܓܪܝܫܐ، ܒܣܪܛܐ ܡܕܢܚܝܐ، ܠܡܣܘ ܨܕܪܗ ܕܪܓܐ ܩܕܡܝܐ، ܚܝܠܐ ܘܗܘܢܐ ܘܫܠܡܐ، ܫܠܡܐ، ܫܠܡܐ، ܫܠܡܐ. ܢܝܢܘܐ، ܩܘܠܚ ܠܩܠܬܟ. ܢܝܢܘܐ، ܩܘܠܚ ܠܩܠܬܟ. ܢܝܢܘܐ، ܩܘܠܚ ܠܩܠܬܟ، ܐܝܬ ܘܟܠܗ ܚܘܪܝܬܟ. ܐܬܐ ܠܗ ܓܘܪܐ ܘܓܢܒܪܐ، ܐܬܐ ܠܗ ܓܘܪܐ ܓܢܒܪܐ ܡܩܝܕ ܡܚܠܨܝ ܐܝܕܬܟ. ܡܢ ܠܒܟ، ܡܢ ܠܒܟ ܫܩܠܝ ܚܫܐ، ܡܒܣܡܝ ܓܪ̈ܚܐ ܕܝܘܡܬܟ. ܩܘ ܠܒܫܢ ܫܩܬܐ ܕܟܠܘ، ܩܘ ܠܒܫܢ ܫܩܬܐ ܕܟܠܘ، ܠܒܫܢ ܡܣܩܠ ܚܓܝܬܟ. ܚܬܢܐ ܒܓܝܢܗ ܥܒܝܪܐ، ܚܬܢܐ ܒܓܝܢܗ ܐܬܐ ܠܗ ܡܚܠܨ ܠܟ ܡܢ ܟܠ ܥܘܩܬܟ. ܡܩܛܘܠܐ، ܡܩܛܘܠܐ ܕܥܒܝܪܐ ܒܣܝܦܐ، ܚܫܒ ܠܗ ܒܪܟܬ ܠܒܘܪܟܬܟ. ܠܐ، ܠܐ، ܠܐ ܓܒܪ ܐܝܬ ܕܒܪܟܬ ܘܓܘܢ ܩܢܕܝܪ ܚܠܝܬܟ. ܩܡ ܠܗ ܓܘܪܐ ܘܪܫܢܐ، ܩܡ ܠܗ ܓܘܪܐ ܘܪܫܢܐ ܡܐܬܪܝ ܕܡܒܗܪܝ ܦܬܟ. ܚܝܠܢܐ، ܚܝܠܢܐ ܘܥܠܘܝܐ ܚܛܘܪܐ، ܡܥܠܝ ܘܡܪܡܝ ܓܪܝܬܟ. ܠܐ ܟܙܕܝ ܡܣܝܦܐ ܘܫܪܐ، ܠܐ ܟܙܕܝ ܡܣܝܦܐ ܘܫܪܐ ܘܕܡܐ ܒܨܘܥܝ ܐܘܪ̈ܚܬܟ. ܫܡܟ ܒܬ ܫܒܩܝ ܥܠܘܝܐ، ܫܡܟ ܫܒܩܝ ܠܗ ܥܠܘܝܐ ܐܝܟ ܒܝܪܩ ܪܝ ܬܪ̈ܘܬܟ. ܢܝܢܘܐ ܕܦܩܝܪ ܘܓܪ، ܢܝܢܘܐ ܕܦܩܝܪ ܘܓܪ ܘܥܡܐ ܡܫܘܟܠܐ ܒܝܢܬܟ. ܣܘܪܝܐ، ܕܣܢܝܐ ܡܫܠܡܢܐ، ܡܣܩܠ ܡܚܟܝܬܝ ܘܬܢܝܬܟ. ܨܒܐ ܘܫܒܟ ܘܡܢܟܪܝܐ، ܚܕܐ ܐܝܕܐ ܝܠܗ ܘܩܢܘܬܟ. ܒܘܣܬܢܐ ܘܫܟܠܟ ܘܪܕܐ، ܒܘܣܬܢܐ ܘܫܟܠܟ ܘܪܕܐ، ܠܐ ܠܝܬܢ ܒܡܕܝܢܬܐ ܐܚܘܬܟ. ܪܥܫ ܠܝ ܒܕܪܕܟ ܚܟܝܡܐ، ܪܥܫ ܠܝ ܒܕܪܕܟ ܚܟܝܡܐ، ܒܬ ܡܪܡܝ ܚܡܬܟ ܘܫܬܟ. ܓܘܟ ܘܟܠܝܗܝ ܡܬܘ̈ܬܢ، ܓܘܟ ܘܟܠܝܗܝ ܡܬܘ̈ܬܢ، ܟܝܡܘ ܡܠܗܝ ܫܪܥܬܟ. ܐܕܝܘܡ ܝܘܡܐ ܕܦܨܚܘܬܐ، ܐܕܝܘܡ ܝܘܡܐ ܕܦܨܚܘܬܐ، ܡܟܠܟܠ ܡܛܪܐ ܒܣܦܘ̈ܬܟ. ܩܪܝ ܒܝܕܟ ܫܡܐ ܕܐܬܪܐ، ܩܪܝ ܒܝܕܟ ܫܡܐ ܕܐܬܪܐ، ܟܬܒ ܠܗ ܒܕܡܐ ܕܨܒܥܬܟ. ܢܝܢܘܐ، ܢܝܢܘܐ ܫܡܟ ܥܠܘܝܐ ܘܚܝܠܢܐ، ܘܕܓܡܢ ܕܫܡܢ ܩܠܬܟ. ܓܘܢܩܐ ܕܐܬܪܝ ܓܢܒܪܐ، ܓܘܢܩܐ ܕܐܬܪܝ ܓܢܒܪܐ، ܡܫܐ ܕܡܥܐ ܡܥܝܢܬܟ. ܘܡܢ ܡܟ، ܘܡܢܟܝ ܡܪܡܝ ܟܠ ܚܫܐ، ܘܡܢܟܝ ܡܪܡܝ ܠܗ ܚܫܐ ܠܕܪܓܐ ܕܟܠ ܕܫܘܬܟܝ. ܐܘܪܚܟܝ ܡܫܬܝܐ ܕܡܐ ܕܣܗܕ̈ܐ. ܐܘܪܚܟܝ ܡܫܬܐ ܠܗ ܕܡܐ ܕܣܗܕ̈ܐ، ܬܚܛܪ ܕܐܡܪܚ ܘܥܕܬܬܟܝ ܪܥܫ ܠܢ ܒܥܘܩܢܐ ܕܙܒܢܐ، ܪܥܫ ܠܢ ܒܥܘܩܢܐ ܕܙܒܢܐ، ܢܛܪܚ ܠܟܝ ܘܡܥܠܘܚ ܡܬܘ̈ܬܟܝ، ܘܒܬ ܫܩܠܚ ܘܒܬ ܕܝܫܚ ܠܩܕܫܐ ܘܡܪܝܚ، ܒܬ ܕܝܫܚ ܠܩܕܫܐ ܘܡܪܝܚ، ܘܠܢܘܟܪܝܐ ܠܐ ܗܘܐ ܒܠܢܬܟܝ. ܩܘܠܟܝ، ܩܘܠܟܝ ܡܛܪܦ ܝܐ ܢܝܢܘܐ، ܩܘܠܟܝ ܡܛܪܦ ܝܐ ܢܝܢܘܐ، ܩܘܠܟܝ ܟܬܒ ܠܗ ܡܫܚܝܬܟܝ، ܟܬܒ ܠܗ ܚܟܘܬܐ ܒܙܒܢܐ، ܟܬܒ ܠܗ ܚܟܘܬܐ ܒܙܒܢܐ ܘܦܪܣ ܠܗ ܬܡܢܘܢܟܝ ܘܡܢܬܟܝ. ܒܣ ܠܐ ܡܢܫܝ ܕܡܐ ܕܒܙܠܗ ܣܗܕ̈ܐ، ܠܐ ܡܢܫܝ ܕܡܐ ܕܒܙܠܗ ܣܗܕ̈ܐ، ܒܙܠܗ ܘܡܫܬܐ ܠܗ ܐܘܪ̈ܚܬܟܝ. ܒܪܝܟܐ ܘܡܒܘܪܟܐ ܗܘܐ ܫܡܟܝ، ܒܪܝܟܐ ܘܡܒܘܪܟܐ ܗܘܐ ܫܡܟܝ ܘܒܗܘܪ ܗܘܐ ܥܝܢܬܟܝ. ܩܘܠܟܝ ܢܝܢܘܐ ܠܩܠܬܟܝ، ܩܘܠܟܝ ܢܝܢܘܐ ܠܩܠܬܟܝ ܘܡܪܡ ܚܫܐ ܡܚܢܘܬܟܝ. ܗܘܝ ܒܣܝܡ̈ܐ. ܪܡܫܘܟܘܢ ܛܒܐ. ܐܦ ܐܢܐ ܐܝܟ ܪܚܡܝ ܝܩܝܪܐ ܐܝܬ ܠܝ ܩܘܒܠܛܝܒܘܬܐ ܐܢܝ ܬܪܝ ܟܢܘܫܝܬ̈ܐ ܕܡܛܘܝܐ ܠܗܘܢ ܟܫܝܪܘܬܐ ܕܐܗܐ ܪܡܫܐ. ܐܢܐ ܐܝܬ ܠܝ ܬܪܝ ܡܫܘܚܬ̈ܐ ܕܡܕ ܡܩܪܒܢ ܩܬܘܟܘܢ. ܐܝ ܩܕܡܝܬܐ ܝܠܗ ܒܫܡܐ ܕܢܗܪܐ ܕܚܒܘܪ. ܟܕ ܐܢܐ ܝܘܢ ܡܢ ܚܒܘܪ ܕܣܘܪܝܐ، ܫܪܫܝ ܬܡܐ ܝܠܗ. ܘܡܢ ܬܡܢܝ̈ܐ ܕܕܪܐ ܕܥܒܪܗ، ܢܗܪܐ ܕܚܒܘܪ ܦܝܫܐ ܝܗܘܐ ܝܒܝܫܐ ܘܒܪܝܙܐ، ܡܛܠ ܫܘܝܫܐ ܕܒܥܬ ܕܣܘܪܝܐ ܗܘ ܕܝܠܗ ܐܚܘܢܐ ܕܒܥܬ ܕܥܝܪܩ. ܢܗܪܐ ܕܚܒܘܪ ܟܐ ܢܒܥ ܡܢ ܐܪܥܬܐ ܕܬܘܪܟܝܐ ܘܐܦ ܡܢ ܐܪܥܬܐ ܕܣܘܪܝܐ، ܡܢ ܡܕܝܢܬܐ ܕܪܫ ܥܝܢ̈ܐ، رأس العين، ܕܝܠܗ ܩܘܪܒܐ ܕܬܚܘܡܐ ܕܬܘܪܟܝܐ. ܘܨܠܐ ܗܠ ܢܗܪܐ ܕܦܪܬ. ܘܥܠ ܕܐܗܐ ܢܗܪܐ ܕܚܒܘܪ ܐܝܬܠܢ 33 ܡܬܘܬ̈ܐ. ܐܝܐ ܕܡܢ ܓܪܒܝܐ ܡܫܪܘܝܐ ܝܠܗ ܡܢ ܕܐܗܐ ܡܬܐ ܐܚܢܢ ܡܬܘܬ̈ܐ ܕܚܒܘܪ، ܐܦܢ ܐܝܬܢ ܫܡܢ̈ܐ ܥܪܒܝܐ، ܐܝܢܐ ܐܚܢܢ ܗܪ ܩܪܚ ܠܗܘܢ ܒܫܡܢ̈ܐ ܕܡܬܘܬ̈ܐ ܓܘ ܗܟܪܝ. ܡܬܐ ܩܕܡܝܬܐ ܝܠܗ ܒܢܝ ܪܘܡܬܐ، ܘܡܬܐ ܐܚܪܝܬܐ ܓܘ ܕܐܢܝ 33 ܡܬܘܬ̈ܐ ܝܠܗ ܬܚܘܡܐ. ܘܐܝܟ ܕܐܡܝܪܝ، ܚܕ ܡܢ ܫܘܝܫ̈ܐ ܝܢ سياسة ܕܒܥܬ ܝܗܘܐ ܡܥܪܩܬܐ ܕܐܬܘܪ̈ܝܐ ܡܢ ܐܬܪܝܗܝ ܫܪܫܝܐ. ܩܐ ܗܕܟ ܟܬܒ ܠܝ ܡܫܘܚܬܐ، ܘܐܝܟ ܕܝܕܥܚ ܡܢ ܩܕܡ ܚܕ ܫܢܬܐ ܘܦܠܓܐ ܐܬܐ ܠܗ ܐܦ داعش ܡܚܐ ܠܗ ܠܐܢܝ ܡܬܘܬ̈ܐ. ܛܠܘܡܐ ܚܕ ܝܠܗ ܐܝܢܐ ܒܫܡܢ̈ܐ ܪܒܐ. ܢܗܪܐ ܕܚܒܘܪ. ܢܗܪܐ ܕܢܗܪܝܢ، ܢܗܪܐ ܕܪܘܩܝ، ܘܢܘܗܪܐ ܕܥܝܢܝ ܗܘ ܢܗܝܪܐ، ܒܝܒܫܬܘܟ ܢܗܪܐ ܝܒܫ ܠܗ ܠܒܝ، ܘܕܡܝ ܝܒܝܫܐ ܦܝܫ ܠܗ ܥܨܝܪܐ. ܐܦ ܫܪܝܢܝ ܗܐ ܫܪܝܐ ܝܠܗ ܒܫܪܝܬܐ ܕܥܘܫܢܘܟ ܗܘ ܟܫܝܪܐ. ܥܝܢܐ ܒܪܙܬܐ ܡܢ ܪܫ ܥܝܢ̈ܐ، ܘܟܘܡܐ ܕܥܝܢܝ ܩܬܘܟ ܚܘܝܪܐ. ܐܦ ܚܠܦܐ ܠܐ ܡܚܠܦ ܠܘܟ، ܚܝ̈ܐ ܚܠܦܘܟ ܝܠܗ ܢܕܝܪܐ. ܐܦ ܪܘܚܨܝܐ ܕܠܐ ܒܨܒܝܢܐ، ܘܠܒܐ ܨܒܝܐ ܒܢܘܪܐ ܫܝܪܐ، ܕܠܝܬ ܩܝܢܘܬܐ ܚܕܪܐ ܩܢܐ، ܥܢܕܐ ܠܐ ܝܠܗ ܩܢܬܐ ܙܡܝܪܐ. ܒܬܪ ܐܟܪ̈ܐ ܕܡܢ ܗܟܪ̈ܐ ܓܘ ܒܝܪܘܟ ܒܥܘܫܢܐ ܚܦܝܪܐ، ܘܢܨܝܒܐ ܒܫܛܚܘܟ ܡܢ ܟܠ ܢܨܒܐ، ܐܦ ܡܢ ܢܨܝܒܢ ܫܬܠܐ ܕܡܝܪܐ. ܘܡܫܝܚܐ ܒܡܝܘܟ ܐܝܟ ܡܫܝܚܝܐ، ܘܒܚܘܒܐ ܕܡܫܝܚܐ ܠܒܐ ܒܫܝܪܐ، ܠܟܠ ܗܘ ܢܗܘܐ ܘܢܗܝܐ ܕܚܡܐ، ܒܠܝܠܘ̈ܬܐ ܥܡܘܟ ܫܗܝܪܐ. ܐܕܝܘܡ ܓܘܢܘܟ ܠܐ ܡܝܠܢܐ، ܘܟܠ ܐܝܠܢܐ ܥܩܪܗ ܫܚܝܪܐ. ܡܢ ܪܡܬܐ ܕܒܢܝ ܪܘܡܬܐ ܫܬܐ ܠܗ ܒܚܘܒܘܟ ܘܬܒܝܪܗ ܠܢܘܪܐ، ܠܬܚܘܡܐ ܬܚܘܡܐ ܢܛܪܗ ܐܠܘܟ، ܐܝܢܐ ܠܡܘܬܘܟ ܠܐ ܝܗܘܐ ܣܦܝܪܐ. ܚܡܪܐ ܕܚܕܠܘܟ ܟܠ ܡܬܘܬܝ، ܚܘܒܘܟ ܩܬܝ ܠܐ ܝܗܘܐ ܚܡܝܪܐ، ܟܠ ܒܥܠ ܕܒܒܝ ܩܡ ܥܠܕܝ ܠܘܟ، ܘܚܒܠܐ ܠܩܕܠܘܟ ܐܕܝܘܡ ܐܣܝܪܐ. ܓܢܬ ܓܢ̈ܐ ܦܝܫܠܗ ܓܢܘܬܐ ܡܢ ܓܢܢܐ ܡܗܝܪܐ ܚܩܝܪܐ، ܫܩܠ ܒܝܬ ܓܘܣܝ ܒܝܕ ܓܝܣܐ، ܘܕܠܝܬ ܠܝ ܓܝܣܐ ܦܝܫܠܝ ܬܒܝܪܐ. ܐܝܟ ܬܘܬܒܐ ܒܬܒܐ ܛܠܩ ܠܝ ܘܚܘܢܝ ܬܡܐ ܐܝܟ ܐܣܝܪܐ، ܨܘܬܐ ܕܠܒܝ ܒܥܕܢ ܡܘܬܝ ܠܕܦܢܐ ܕܚܒܘܪ ܦܝܫܢ ܩܒܝܪܐ، ܨܘܬܐ ܕܠܒܝ ܒܥܕܢ ܡܘܬܝ ܠܕܦܢܐ ܕܚܒܘܪ ܦܝܫܢ ܩܒܝܪܐ. ܡܫܘܚܬܝ ܬܪܝܢܬܐ ܟܬܝܒܐ ܠܝ ܩܐ ܐܝܩܪܐ ܒܪܬ ܙܘܓܝ، ܗܝ ܕܝܠܗ ܫܘܬܦܬܐ ܕܚܝ̈ܐ ܐܬܪ ܡܢ 30 ܫܢ̈ܐ. ܗܝ ܢܩܒܐ ܕܡܘܚܙܐ ܠܗ ܐܝܩܪܐ ܓܘܪܐ ܠܐ ܩܬܝ ܒܠܚܘܕ، ܒܠ ܩܐ ܐܘܡܬܝ ܘܠܫܢܝ، ܟܕ ܗܝ ܠܐ ܝܠܗ ܡܢ ܛܘܗܡܐ ܐܬܘܪܝܐ، ܐܝܢ ܝܠܗ ܡܢ ܛܘܗܡܐ ܐܬܘܪܝܐ، ܒܬ ܡܢ ܕܐܢܝ ܫܒܛ̈ܐ ܕܡܘܢܫܝܐ ܝܢܐ ܠܫܢܢ ܘܝܚܫܒܝ ܓܢܝܗܝ ܢܘܟܪ̈ܝܐ ܝܢ ܪܚܩܐ ܡܢ ܐܬܘܪ̈ܝܐ. ܐܗܐ ܢܩܒܐ ܝܠܦ ܠܗ ܠܫܢܐ ܐܬܘܪܝܐ ܡܢ ܒܬܪ ܐܫܬܐ ܝܪ̈ܚܐ ܐܦܢ ܕܝܘܚ ܗܘܐ ܓܘ ܐܬܪܐ ܢܘܟܪܝܐ ܘܪܚܩܐ ܡܢ ܐܬܘܪ̈ܝܐ ܐܚܪ̈ܢܐ. ܩܐ ܗܕܟܐ ܟܬܒ ܠܝ ܐܗܐ ܡܫܘܚܬܐ ܬܚܘܬ ܫܡܐ ܕܩܐ ܓܘܝܬܐ ܕܪܘܚܝ. ܡܝܬܝ ܩܕܚܐ ܕܒܝܠܘܪܐ، ܘܡܠܝ ܠܗ ܚܡܪܐ ܥܬܝܩܐ، ܘܬܘܠܕܦܢܝ ܓܘܝܬܐ ܕܪܘܚܝ ܠܚܙܝܬܟ ܪܒܐ ܝܘܢ ܣܢܝܩܐ. ܟܠ ܐܝܡܢ ܕܚܙܢ ܠܥܝܢܟ ܘܠܗܘ ܟܘܣܟ ܠܕܦܢܐ ܣܪܝܩܐ، ܠܒܝ ܡܢ ܚܕܘܐ ܬܡܠܐ ܘܢܦܫܝ ܡܢ ܢܘܗܪܐ ܡܪܝܩܐ. ܒܘܟܪܐ ܕܚܘܒܝ ܐܡܝܢܐ ܘܥܠܬܐ ܕܦܨܚܬܝ ܝܘܡܢܐ، ܫܩܘܠ ܩܕܚܐ ܘܡܪ ܠܦܘܡܟ، ܚܘܒܟ ܒܬ ܫܬܢ ܐܢܐ. ܐܣܝܬܐ ܕܪܘܚܝ ܝܘܬ ܘܣܡܐ ܕܟܠ ܚܕ ܟܘܪܗܢܐ، ܒܚܝܪܬܐ ܕܓܘ ܥܝܢܟ ܚܙܐ ܠܝ ܡܒܘܥܐ ܕܪ̈ܚܡܐ ܘܚܢܢܐ. ܐܦܢ ܡܢ ܒܝܬܝ ܛܪܝܕܐ ܘܬܘܬܒܐ ܒܬܒܝܠ ܦܝܫܐ، ܠܐ ܫܒܩ ܠܟ ܛܠܩ ܫܡܝ ܘܡܢ ܠܫܢܝ ܠܐ ܦܪܝܫܐ. ܐܡܝ ܠܕܦܢܝ ܟܠܝܬܐ ܝܘܬ ܚܕ ܣܒܪܐ ܐܘܦ ܚܕ ܢܝܫܐ، ܕܡܪܡܚ ܠܗ ܫܡܐ ܕܐܬܘܪ ܕܐܕܝܘܡ ܬܚܘܬ ܐܩܠܗ ܕܝܫܐ. ܣܘܟܐ ܠܫܡܟ ܣܘܟܝܐ، ܪܬܝܡܐ ܒܠܥܙܐ ܥܪܒܝܐ. ܠܫܢ ܕܢܘܟܪܝܐ ܫܒܩ ܠܟ ܘܗܘܡܙܡ ܠܟ ܐܬܘܪܝܐ. ܩܐ ܠܒܝ ܕܩܪܬ ܠܚܩܪܐ ܘܚܘܒܟ ܓܘ ܕܡܝ ܓܪܝܐ، ܫܘܬܦܬܐ ܕܚܝ̈ܝ ܒܗܘܝܬ ܘܠܗܠ ܝܘܡܐ ܐܚܪܝܐ. ܝܪܬܘܬܐ ܕܐܠܦ̈ܐ ܫܢ̈ܐ، ܕܡܪܕܘܬܐ ܢܗܪܝܢܝܬܐ، ܘܝܘܒܠܐ ܕܛܘܗܡܐ ܕܟܝܐ ܕܒܢܝ̈ ܐܘܡܬܐ ܐܬܘܪܝܬܐ. ܐܝܟ ܘܠܝܬܐ ܩܒܝܠܝ ܠܟ ܝܐ ܕܘܡܣܐ ܩܘܝܐ ܕܒܝܬܐ، ܫܚܬܐ ܠܐܝܩܪܐ ܓܘܪܐ ܡܢ ܝܘܡܢܐ ܘܗܠ ܡܘܬܐ. ܫܚܬܐ ܠܐܝܩܪܐ ܓܘܪܐ ܡܢ ܝܘܡܢܐ ܘܗܠ ܡܘܬܐ. ܗܘܝܬܘܢ ܒܣܝܡ̈ܐ ܪܒܐ. ܟܠ ܫܢܐ ܒܪܝܟܐ، ܫܠܡܐ ܠܘܟܘܢ. ܡܛܐ ܠܗ ܥܕܢܐ ܘܦܠܛ ܠܗ ܫܡܫܐ ܘܒܗܝܪܐ ܗܘ ܠܝܠܐ ܕܗܘܐ ܚܘܫܟܢܐ. ܡܛܐ ܠܗ ܥܕܢܐ ܘܫܪܐ ܠܗ ܫܠܡܐ ܐܠ ܕܡܬܘ̈ܬܢ ܘܕܚܠܗ ܗܘ ܢܘܪܐ ܕܫܪܐ ܡܩܕܢܐ. ܡܛܐ ܠܗ ܥܕܢܐ ܕܚܠܨܚ ܡܢ ܓܕܫܢ ܬܕ ܢܝܚ ܠܒܢ ܘܕܢܝܚ ܓܝܢܐ. ܡܛܐ ܠܗ ܥܕܢܐ ܕܒܣܡܝ ܒܪ̈ܝܢܬܢ ܒܕܥܪܬܢ ܠܒܬܢ ܒܚܝܠܐ ܕܐܠܗܐ ܕܝܠܗ ܡܪܚܡܢܐ. ܐܕܝܘܡ ܝܠܗ ܝܘܡܐ ܟܪܝܗܐ ܕܫܩܠ ܕܪܡܢܐ، ܕܦܨܚ ܠܒܐ ܚܫܢܐ. ܐܕܝܘܡ ܝܠܗ ܝܘܡܐ ܕܫܟܪܚ ܟܠ ܚܕ ܕܟܠܐ ܠܗ ܡܢܢ ܟܘܕ ܢܦܠ ܠܢ ܒܥܘܩܢܐ. ܐܕܝܘܡ ܝܠܗ ܝܘܡܐ ܟܪܝܗܐ ܕܫܩܠ ܕܪܡܢܐ، ܕܦܨܚ ܠܒܐ ܚܫܢܐ. ܐܕܝܘܡ ܝܠܗ ܝܘܡܐ ܕܫܟܪܚ ܟܠ ܚܕ ܕܟܠܐ ܠܗ ܡܢܢ ܟܘܕ ܢܦܠ ܠܢ ܒܥܘܩܢܐ. ܐܕܝܘܡ ܝܠܗ ܝܘܡܐ ܕܐܪܚ ܨܠܝܒܢ ܘܡܥܠܚ ܠܗ، ܘܪܫ ܥܕܬܢ ܕܪܚ ܠܗ، ܘܓܘ ܕܚܪܝܒܐ ܒܢܚ ܠܗ، ܘܪܫܢ ܠܥܠ ܒܡܪܡܚ ܠܗ، ܘܐܠܗܐ ܝܠܗ ܡܪܚܡܢܐ. ܡܛܐ ܠܗ ܥܕܢܐ ܘܦܠܛ ܠܗ ܫܡܫܐ ܘܒܗܝܪܐ ܗܘ ܠܝܠܐ ܕܗܘܐ ܚܘܫܟܢܐ. ܡܛܐ ܠܗ ܥܕܢܐ ܘܗܘܝܬܘܢ ܒܣܝܡ̈ܐ. ܫܠܡܐ ܠܘܟܘܢ. ܫܡܐ ܕܡܫܘܚܬܐ ܫܡܫܐ ܕܫܠܡܐ. ܫܬܝܠܗ ܐܝܠܢ̈ܐ ܕܚܝ̈ܐ ܚܠܝ̈ܐ ܕܥܒܕܘܬܐ، ܘܩܪܡ ܠܗ ܥܘܢܬܢܘܬܐ ܠܐܬܪܐ ܕܫܠܝܚܘܬܐ، ܘܡܚܐ ܠܗ ܒܪܢܫܘܬܐ ܚܠܝܬܐ ܘܫܪܫܝܬܐ. ܒܢ ܫܘܪܝܐ ܕܚܝܘܬܐ ܢܦܠ ܠܗ ܚܢܩܘܬܐ. ܒܛܢ ܠܗ ܐܪܥܐ ܘܗܘܠ ܠܗ ܦܐܪܐ ܕܚܐܪܘܬܐ، ܘܙܠܓ ܠܗ ܫܡܫܐ ܕܫܠܡܐ. ܙܠܓ ܠܗ ܫܡܫܐ ܕܫܠܡܐ ܕܝܩܕܐ ܒܥܠܕܒܒܘܬܐ. ܩܛܥ ܠܗ ܢܒܘܐ ܕܕܡܥ̈ܐ ܘܙܪܩ ܠܗ ܚܕܘܬܐ، ܘܥܪܩ ܠܗ ܚܘܫܟܐ ܕܟܪܝܘܬܐ. ܥܪܩ ܠܗ ܚܘܫܟܐ ܕܟܪܝܘܬܐ ܘܕܥܪܐ ܨܚܘܬܐ. ܬܒܝܪܢ ܩܝܕܐ ܘܫܫܠܬܐ ܕܐܬܪܗܝܒܘܬܐ، ܕܝܣܪܝ ܒܚܘܠܐ ܕܢܩܘܫܐ ܘܡܙܡܪܝ ܥܕܬܐ. ܬܒܝܪܢ ܩܝܕܐ ܘܫܫܠܬܐ ܕܐܬܪܗܝܒܘܬܐ، ܕܝܣܪܝ ܒܚܘܠܐ ܕܢܩܘܫܐ ܘܡܙܡܪܝ ܥܕܬܐ. ܘܦܝܪܝ ܪܘܚܐ ܕܣܢܓܪܐ ܘܡܩܕܫܝ ܡܬܘܬܐ. ܠܚܘܒܐ ܕܥܦܪܢ ܕܟܝܐ ܒܪܫܡܚ ܡܢ ܫܩܝܬܐ، ܘܠܟܢܫܐ ܐܘܡܬܢܝܐ ܥܡܝܕܐ ܒܬܘܕܝܬܐ. ܡܣܩܠܚ ܒܒܪܣܡܬܐ ܕܢܘܗܪܐ ܠܒܝܫܐ ܪܡܘܬܐ، ܘܢܫܚ ܥܘܩܢܢ ܘܦܠܚܚ ܒܚܘܒܐ ܘܬܡܢܘܬܐ، ܘܣܥܪܚ ܫܘܦܦܢ ܫܒܝܩܐ ܒܥܠܬܐ ܕܣܟܠܘܬܐ. ܡܫܕܪܚ ܗܘܢܝܐ ܡܢ ܥܘܡܩܐ ܕܠܒܘܬܐ، ܠܒܪܛܠܐ ܓܢܒܪܬܐ ܘܠܒܓܕܝܕܐ ܡܪܕܘܬܢܝܬܐ، ܟܪܡܠܫ ܚܠܝܬܐ ܘܬܠܣܩܘܦܐ ܬܫܥܝܬܢܝܬܐ، ܠܒܛܢܝܐ ܩܘܫܬܢܝܬܐ ܘܬܘܠܟܝܦܐ ܣܘܪܝܝܬܐ. ܐܝܬܢ ܣܒܪܐ ܕܥܡܪܝ ܘܕܥܪܚ ܩܕܡܝܬܐ، ܘܕܪܚܩ ܚܫܐ ܙܪܝܥܐ ܒܥܡܐ ܠܬܘܬܒܘܬܐ. ܨܠܝܒܐ ܕܡܪܢ ܦܐܫ ܐܬܐ ܒܟܠ ܙܟܘܬܐ، ܘܕܗܘܐ ܡܫܝܚܐ ܒܡܥܪܝܬܐ ܕܐܢ ܡܬܘܬܐ. ܫܘܕ ܠܐ ܪܦܚ ܩܡ ܦܠܡܘܬܐ ܕܬܥܕܝܬܐ، ܢܛܪܚ ܐܪܥܢ ܘܡܝܩܪܚ ܡܝ̈ܬܢ ܘܥܕܘܬܢ. ܕܐܢܝ ܥܡܢ ܢܝܚܐ ܘܫܠܝܐ، ܕܗܢܐ ܥܡܢ ܢܝܚܐ ܘܫܠܝܐ ܒܓܘ ܐܘܝܘܬܐ، ܘܟܬܒܚ ܟܠܢ ܚܕܐ ܐܓܪܬܐ ܠܟܠ ܦܢܝܬܐ، ܕܗܘܐ ܛܠܢ ܫܘܪܐ ܘܥܘܕܪܐ ܒܫܦܝܥܘܬܐ، ܕܫܪܐ ܫܠܡܐ ܘܒܢܚ ܕܘܟܬܢ ܒܟܫܝܪܘܬܐ، ܕܦܫܪܝ ܪܢܝܐ ܕܫܒܩܚ ܐܬܪܢ ܒܦܫܝܛܘܬܐ، ܕܦܫܪܝ ܪܢܝܐ ܕܫܒܩܚ ܐܬܪܢ ܒܦܫܝܛܘܬܐ. المجد لوطني الجفري. في يوم ما هجرت الوطن، وصوت يخطفني، وصوت يخطف سمعي ويتبعني كنداء من بعيد يأسرني، كنداء من بعيد يأسرني، بما كيتيم لوحدي تركتني. وقفة سائل غريب يقر، وقفة سائل غريب يقر، قبل الفجر أنت ودعتني. عذرا لأمي برحيلي لا تدري، وأبي حسب ظني عاتبني، ولإخوتي خفي عنهم خبري، ولقومي كذب أبيض طاوعني. أيا وطني أناديك، ومغفرة لي منك، وصبر أيوب هي. غابت الشمس، غابت الشمس لدى غفوتي، وبقلبي فجوة لسر حسرتي. كالساري في البراري ظل، كالساري في البراري ظل، وفيها ضم مصاب دعوتي، ودارت الظنون برأسي. لحضن أمة ظلت ذاكرتي. ذكراها قد طرق سمعي، كيف فقدت جم أمنيتي. ونداء للوطن قد توسل، ونداء للوطن قد توسل واقتصر كي يقبل عودتي. أيا وطن، أناديك ومغفرة لي منك وصبر أيوب هب لي. ܡܢ ܟܠ الدروب هويت، ܡܢ ܟܠ الدروب هويت، وحسب علم بكهف سهرت. وجفني ما زالا يرفان لمعجزة بحلم قد رأيت، مواكب في العبور تئن، وغيرها تهزأ بي وتشتم وتشمت، وفجأة واقف على قدمي، وأنا هناك لوحدي هجرت، وصوب قرص الشمس سجدت، وبعرق الجبين وجهي غسلت. أيا وطني، أناديك ومغفرة لي منك، وصبر أيوب هب لي. كالثمل ألتف حول جسدي، كالثمل ألتف حول جسدي، وعلى صخرة عالية وثبت، وبخلوة لذاتي لبنيان ما، وكجزء من قريتي لمحت. صرخة بلحن شجي كانت، لتائه في الفلاة سرت، وصدى من بعيد ردى، هيا، هيا بخطوة ثم مشيت، وحكمة لي منه أقرت، تاريخ لوطني بحق أثبت.